ଭଲ ଲାଗେ ଏଗୁଡ଼ା ମୁଁ କ'ଣ ଧରିଛି ଏଗୁଡ଼ା ଏଇଟା ହେଲା ପ୍ଲେଟ୍ ହେଲା ମାନେ ଏଇଟା ଅଲଗା ମାଟି ହେଲା ଏଇଟା ତୁମେ ଦେଖିଛ କୁରକୁରି ଖାଅ ସମସ୍ତେ ସେଇଗୁଡ଼ା ମିଳେ ନା ସବୁ ଦେଖିଛ ନା ସେଇ ମାଟି ଗୁଡ଼ା ଏଗୁଡ଼ା ହେଲା ଏଗୁଡ଼ା ମୁଁ ଦେବି ଟିକେ ଟିକେ ସମସ୍ତେ କ'ଣ ବନେଇବ ଥାଳି ବନେଇବ ଥାଳି ଉପରେ ଲଡୁ ବନେଇବ ହେଲା ମୁଁ ଦେଖେଇଦେବି ଦେଇ ସମସ୍ତେ କରିବ ହେଲା ହଉ ମୁଁ ଶିଖେଇଦେବି ପରା ସମସ୍ତଙ୍କୁ ପାଟି କରାନି ସମସ୍ତେ ଧୀର ମାରି ଦେଖ এটা ଗୋଟେ ମାଟି ନାଇଁ ବାସନା ହଉଛି କେମିତି ବାସନା ହଉଛି ଧଳା ଧଳା ବାସନା ନା ଚକୋଲେଟ ଚକୋଲେଟ ସମସ୍ତଙ୍କୁ ଦେବି ମୁଁ କରିବାକୁ ହେଲା ସେଇଠି ବସ ସମସ୍ତେ ଏଇଟା ଦେଖ ମୁଁ କ'ଣ ବନଉଛି ହେଲା ଧୀର ମାରି ବସ ହେଲା ଏଇଟା ମୁଁ ଥାଳି ବନେଇଲି ହେଲା ଥାଳିରେ ଆମେ କ'ଣ କରିବା ଭାତ ଖାଇବା ଆଉ ଲଡୁ ଖାଇବା ନାଇଁ ହେଲେ ମୁଁ ଏଇଟା ଥାଳି ବନେଇଲା ହେଲା ଏଇଟା କ'ଣ ଥାଳି ହେଲା ଏଇଟା ହେଲା ଲଡୁ ବନେଇଲି ସମସ୍ତେ ଖାଇବ ଖାଅ ସମସ୍ତେ ଘରେ ଲଡୁ ହଁ ନା এটা হলো লডু এটা আমি কোন বনাইলি লডু থালি রে লডু নেই সমস্তে বনেইব না মু দউছি সমস্তଙ୍କୁ ହେଲା এটা বনা ଦଉଛି ସମସ୍ତଙ୍କୁ ଭାଗ ଭାଗ ଦଉଛି ବନା ସମସ୍ତେ ଯେଟା ଇଚ୍ଛା ସେଇଟା ବନେଇବ କପ୍ ବନେଇବ ହେଲା ଥାଳି ଆଗେ ବନାଅ ଲଡୁ ବନେଇବ ଦେଇ ହେଲା ତୁମେ ଭଲ ହଁ ଥାଳି ବନାଅ ବେଲା ଗିନା ଭଲସେ ବନାଅ ଭଲସେ ବନାଅ ଦେଇ ଲଡୁ ବନାଅ ଏଇଟା ସୁମିର এটা বলে সে বনা ছুটিয়া ছুটিয়া বনা এটা বনা बढ़िया बढ़िया बना गोल करो भलो से हाँ बना हाँ এটা लड्डू बना भलो से बना छोटे छोटे बना बड़ा करो थाली बना बापू को बने दूसरी बढ़िया से बने देवी से लड्डू बना बाबू छोट छोट है बना भल से सेटा लंका लगा हां ये कौन बनै छ एटा किया बनै छी सॉस पिता नहीं तार किस करी छी लड्डू बनै छी ना थाली ऊपर ना एटा कोन तुमर एटा कोन तावा नहीं तावा रे कोन करो अंडा भाजो ना माछ भाजो नहीं बढ़िया है पिठा भी करो नहीं एटा तुमर कोन तुमर भी बेला रे लड्डू रखी छ ना बढ़िया है एई तो थालीटा ठीक से होला नहीं पड़बनी लड्डू गुड़ा है थोड़ा तुम देख न के सुंदर है रहा लड्डू ना बढ़िया है माँ छुआर तार किसरे जाड़ी रे लड्डू रखी ना यार थाली रे ना बढ़िया है बाबूर कौन बन शिवलिंग नहीं साप बन से देख यहाँ तुम कौन यहाँ बेला गिना नहीं पखाड़ खाइब ना आ तुमर लड्डू यार करेई रे लड्डू है ना काटा भल लगुच समस्त भल लगुच ना नहीं हाँ यहाँ बाबूर से केते सुंदर साप सो करदेव बाबू
ବାବୁକୁ ନେଇକି ପୂଜା ଯାଆନ୍ତି ନା ନାଇଁ सोमवार दिन ଦେଖିଛ ସେ ସେଇଟା ବନେଇଛି ନାଇକି ବଢିଆ ଲାଗୁଛି ବାବୁଟା ବଢିଆ ଲାଗୁଛି ନା ସେ ବଢିଆ ବନେଇଛି ଆଉ ସମସ୍ତେ ତ ମୁଁ ବନେଇଦେଲି ସେଇ ଅନୁସାରେ ତୁମେ ସବୁ ବନେଇଦେଲ ନାଇଁ